YouTube မှာ channel မှာတင်ဆက်ထားသောဗီဒီယိုစကားတစ်ခုလုံးကိုဖြစ်စေတစိမ့်ဒေတာကိုဖြစ်စေကူးယူခြင်းအခွေပွားခြင်းနဲ့မြသည့် social media ပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအနုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးနက်တားမြစ်ထားပါရခင်ဗျာကူးယူဖော်ပြခဲ့ပါကစက်သွေးဥပဒေပုံမှာ66ကားငယ်ရဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှာ33ခခွေရဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်3နှစ်ထက်မပိုသောထောင်နဲ့ငွေဒဏ်သိန်း30နှစ်ရလုံးဖြင့်ကြားတင်နိုင်ကြောင်းအသိပေးအပ်ပါရခင်ဗျာ答应，答应，答答答答。阿姐，你今天你妈来那啥不？但不到我这来呢，去。啊，没有嘞，大半年来到我这来，他来你六来我才来。大来乖，大集中没有事。你今天你妈来，爸妈对对的，我大不到我这来呢。啊，没对呀，大一天没来。妹，大到我这来嘞，大来我这爬嘞。哎，阿叔来大不到我这来呢。မေးစေးရောက်တော့မှာဒါတော့ဝေးတွေရှောက်ဆော့နေတယ်နော်ဒီနီးနားမှာပဲဆိုကြားလာမေးစေးရောက်တော့မှာနော်一个人去那边 ，OK 吗？那什么？你来家路线，用困难来的。你打听的一个，我查好那个对象。啊 ，OK OK 嘛，几时回呢？OK，OK，OK。
လေကိုသားဆိုတာပြပြတယ်နဲ့နောက်ကကြားလိုက်လာကြားလိုက်လေအိမ်ပါလေဟမ်အိမ်မကလေးဘာဖြစ်လို့လဲဟာကလေးတွေဘာမှမဖြစ်ဘူးမျိုးအားဧည့်သည်ရောက်လာလို့ငါနေကိုလိုက်ခေါ်တာဟာမျိုးအားဧည့်သည်အေးမျိုးအားဧည့်သည်ခင်မနင်သားကြီးမျိုးအောင်ကိုငါတာဝန်ယူစောင့်ရှောက်ပေးဖို့ငါခေါ်တာဟမ်ကျမမပေးနိုင်သူ့အဖေမရှိတော့တဲ့နောက်ပိုင်းဒီကလေးတွေကိုကျမအဖို့ပြုတ်နေရတာကလေးရအခုဆိုလို့ရှိရင်လက်တို့လက်တောင်းတော့ခိုင်းလို့ရနေပြီခက်ပါလားခင်မော်လားဒီကလေးတွေရဲ့အဖေနဲ့ငါနဲ့ညီအကိုအရင်မှာဟာငါမှလည်းတာဝန်ရှိတယ်နင်ဒီတိုင်းနဲ့ညင်းနေလို့ရှိရင်ဒီကလေးတွေဘဝရှည်ရေးဟာဘယ်တော့တိုးတက်မှာလဲဟာဒါတော့ခုကြီးရေခင်မော်ခင်မော်ခဏလေးအစကားပြောကြနေတည်တည်ရတာစင်တာဘယ်မိဘမစဘူးသားသမီးကိုချစ်တာချစ်တယ်နှစ်တာမရောက်စေသင်သိတယ်မနာတယ်ကြီးမယ်ဒီကလေးတွေကိုမွေးစားမယ်ဆိုတခြားလူတို့ဘယ်ယောက်ျားရဲ့အကူအရင်ခောက်ခောက်အဲ့တော့ကလေးတွေတိုးတက်မယ်အောင်မြန်လမ်းညောင်းပိတ်သိမ်းနေအရွယ်နဲ့ဒီရွာမှာနေလို့လည်းဘလောက်ပဲကြိုးစားကြိုးစားကလေးတွေလူမွေးသူမျိုးပျောက်မှာမဟုတ်ခက်ကလားကောင်းတဲ့အချိန်မဟုတ်ခင်မောင်ကလည်းငါလည်းလူချင်းလဲလိုက်ချင်ဒီကလေးတွေကငါကလေးဖြစ်လိုက်ချင်ခင်မောင်နင်ဆုံးဖြတ်ချက်ကဘယ်လိုလဲဟာငါဘာဆက်လို့ငါတယောက်တည်းပြန်သွားမှာလားဒါမှမဟုတ်နင်သားကြီးကိုငါနဲ့ထည့်ပေးလိုက်မှာလားဟမ်ตาเอ๋ตาเอ๋เปลี่ยนรถเสร็จแล้วมาปีได้หูล่ะจุติใจนี้หนีไปเลยกว่าปีบาบีบาอีอ่ะญาติเราอหมูเร่ดิพายเนี่ยเนเน่ญิ่ดเนตัวลงนอกจ๋าตัวละบาปีบีเอ้กวยอเชิงนี่อเชิงนี่กงล่ะไล่ตาอะคู่ส่วนงาตาเอ๋อ่ะเย้เอียชีต้องผิดนี่งาตาเอ๋อ่ะเย้อยู่นะปองเนี่ยตึกกูไล่ตาပါကြီးရလေကိုသားကိုကိုပြန်မြောက်နေပြန်ပြီကဲပါကြီးဂျူတီချိန်တော့ကြတော့မယ်တာတော့ရမယ်နော်
Yang Zoe. ไปเนี่ยล่ะอตันได้บ่ล่ะกว่าเอ้ไปเนี่ยล่ะท้องซันอตันบ่กว่าบูรอเลยไอ้เนี่ยอลุตมะริสู่ไล่ห้าวไล่เฮ้งไล่น่ะกว่าปอลอใหญ่เนี่ยล่ะเว้ยงาญิญเนี่ยถั่วล่ะเอ้อะล่ะเว้ยปัญญาตัวแท้ๆบ่าเด้บ่าใส่ลูกเด้กว่าใส่น่ะบ่กว่าไม่เพลุเด้อลุเลยจิงเลยติเสอสู่ญาน่ะเว้ยบ่รู้ใหญ่น้อมมาเด้กว่าแค่เด้กว่าเปล่าเองละงาเงยจี้อยู่งาพี่อ่ะดิงาใส่เด้น่ะตะช้าสิเว้ยไม่ซึนซ้าจิกว่า
ငါနဲ့သာတိုးလို့ကတော့ငါလက်သီးသာမိပြီနော်ပိုင်းလို့ရှာပါခဲ့ညူပါလေပြီးပါဟဲ့မောင်စော်ကြီးရောက်နေပါလားမသိတော့ပါဘူးကွယ်မလုံးနဲ့ဟုတ်ရီးလေးရလေအဲ့ဒါကြီးခတ်တာပေါ့ကျွန်တော်ကလေဒီအင်းကလူတွေကိုကျွန်တော်မိသားစုကြီးလိုပဲသဘောထားတာရီးလေးကိုလည်းကျွန်တော်အမိလိုပဲသဘောထားတာဘာလဲမင်းစကားရီးလေးကလည်းကျွန်တော်ကိုလေသားတယောက်ကိုသဘောမထားနိုင်ဘူး။ကျွန်တော်ကဒီဝါကျွင့်ပြီးမှအပြီးလာတယ်။ဟောဘာလဲမင်းပြင်နေမင်းမတည့်ဘူးလား။မဟုတ်ဘူးရီးလေး။ကျွန်တော်နဲ့ညူနဲ့ကဲတော်ပါတော့ကွယ်စကားနောက်တရားပါ။တော့ကြာငါတိုးကြောက်လို့မင်းကိုထိုးနေပါဦးမယ်။ကဲသွားတော့သွားတော့သွား။တကယ်ချစ်တာပါ။ကဲတော်ပါတော့ကွယ်သွားတော့သွားတော့သွားတော့ဟဲ့ဘယ်လိုဟာဘာဖြစ်နေကြရတော့ကြီးရလဲလေကဲကိုကရငါလုံးလိုက်ရလောက်ဝင်လိုက်စိတ်မဆိုးနဲ့နော်ကိုကအညိုဘလို့ဖြစ်မလဲလို့စကြည့်ကိုဒီမှာထိုင်ဆောင်နေကြားလာတယ်လူမလေးလို့ထွက်လို့မရဟွန်းအညိုတန်းတွေ့ရတာအမြောက်ကွာကိုတယောက်တည်းပဲစကားတွေပြောနေအင်းလေဘယ်တက်နိုင်မှာလဲအညိုကစကားမှမပြောတတ်တာအညိုငိုနေတယ်ကိုကုနာပြောလိုက်လို့စိတ်မကောင်းဖြစ်သွားတယ်ဝမ်းနေမနေပါနဲ့တော့ခါနော်ကိုကလေအညိုဘာပဲဖြစ်နေဖြစ်နေကိုကအညိုချစ်ပြီးသားပါဟုတ်ပြခတ်တော့တာပဲတိတ်တိတ်နော်ညတိတ်နော်ဟာတို့မတို့လာလေဟာဟာတို့ဟာမင်းခတ်တူအောင်မပဲပြေးဘူးဟာဟာဘာလဲငိုနေလဲဆောက်စောကြီးမင်းမမဘာလို့ဘာလို့ဘာမှမလုပ်မင်းပြောမင်းညမမေးကြီးအငါပြန်မေးကြီးလို့ရမလားကွာသူမစကားမပြောတတ်တာငါလေဒီကောင်ဒီကောင်ငါလေးပါလို့ဟမ်တွေ့လာခေါင်းခါစီဘာမှမလုပ်ပါဘူးမင်းငါညမစော်ကားလို့တော့မင်းကတတ်ပြီဒီပါကွာဒါတော့ငါညမတွေကဘာပြောလို့မလုပ်ဘူးသူစကားမပြောတတ်လို့သူကသူဝမ်းနေပြီးငိုနေတာကွာအညမတွေကဒုက္ခကြတယ်သူဒုက္ခရောက်အောင်တော့မလုပ်ပါတော့ငါတောင်းလာမှာအမင်းညမောက်တကယ်ချစ်တာပါကွာ။ငါမလိမ်မောက်မင်းကမလိမ်ရဲပါဘူး။
Ma belau di senja dah le suro. Ma tu sekarang biar le ti muda pi segu buat senja dah bi dama. Malu bau bau. Minu segu bi ma ngaji malu sekarang biar dama. Malu ya. Ngaji malu ngaku bi nai. Ma kuah ni ngaku siapa biar. Ngaji malu ngaku segu bi ma. Ma segu mana biar dama bau. Ma nale le yang soi. Tapi ngaku malu guni ma ngaku malu jenuh bau. Nanti malam dia akan segera jual. Masih kubur. Tangan di mana lu ramai awak? Mana udah ya? Udah men. Mana men? Tangan. Mina ni biar berkuai je malam ni men. Aku cuma taruh ngui siam eh cingau ni bi me, ngui si malay ni malih eh yoga, kau hongku bi ni mah boh me. Amiya, ni malih udah bida buan eh terlalu nyenyen lola, he me. Ta mui yau thane, lalu siap yang ngui amiya yang siam eh amiya, bi ni malih udah temaroh ini ne piap bi me ta. ป้าตาลูกไม่ใช่ไม่ชาวกวนไม่อยู่ที่อะไรทายตัวจ้าลูกมาเลยไม่เอ้ยมาชาวอ๋อไม่เอ้ยยามาเลี้ยวเสียอีกทีเนี่ยอยากวิ่งอะไรไม่สิวตาพยานลบไปมาบ้าไม่เลยดีใจเลยจ้ามาอยู่กูอยู่ใส่น้องไม่ตาตาไม่อยู่ยาวแต่เนี่ยกูอยู่ชาวมาไม่เอ้ยเสพเสพวิ่งเดียว ตาดูว่าอยู่หาวเปล่าหนาเลยสุดแล้วกูอยู่ชาตาชามาตาด้วยไม่มาเที่ยวหาวไม่เอ้ยไม่ตาไม่ตัวเราตัวหาวไม่เอาตาเสียไม่ชอบตาตาลีไม่ได้น้องสาวไม่ได้มาเนี่ยตายกูพงว่ากูชินีกูมีตาสู โดนเดี่ยวเราชนะตาไม่ตาลิสนาอีกที่ว่ามาสิที่ว่ามาสิเมย์เท่าตัวบุญนอกจากนี้เมย์เท่าตัวเราเป็นน้องอยู่เนาะมาเลยมาเลยโย ไม่เอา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 
你把家把的路，别说那别把的路，没，我他妈一个又在那，没到自家了。没到，你妈妈的那条路，好哥，没到到，你妈妈的，你妈妈的呢？ ชิชิเข่งเงินเนี่ยอูอ่องไม่อ่องบ้องจะบาสิกวยปีเรศีเนี่ยปิดบาสิงาตาด้วยดอบาจีเสร็จชาตัวบาบีงาตาอีปัญญาและสมีปีรอจินยาและสมีอุเยจีสุริวตาดัดแต่สั่นลงกงมาหมอบ่าวเอ้ยกวยตาลุเนี่ยเอาเลือดแดงนี่มาอเมียวชีสิจังเลยดอกอุเย ตาไม่กระโดดเลยยานนี้ตีดีอะไรเอ้ยกูดูรู้นี่เรื่องอะไรเปียตัวกระไรก็ดูรู้ยังตีดีอะไรสงสุนอยู่ป่ะป้าจีนี่นั่นแหละตั้งไหนมาตัวไหน
ตัวตัวตะเถียงโหส่งจ้างเลยชาทีนี้ที่တော့ป้าตะเถียงมันไม่อยากได้หรอกมาตาอีใส่ไม่เป็ดบาเนี่ยตะนี้တော့ตุ้ยอ่ะมาพอตาแลไอ้หลูเว้ยเหมียวเล่นมาเลยอูจี ไม่เอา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 ไม่เอ
多少万不对，吹了变。啊！我说你没包，哪里啊？哈！哈！哈！那牛肉都，牛肉那盐干，我马上要去买。哈！来哟，老子让俺做生意外。 你没关门啦。 那个多，那多，你往过边弄路了，听到没有？啊，没呀，俺路比你过边弄没，刚来二比，没往边那边。别的我哥，通山大瓜菜吧，大鱼菜，过来有没有？啊，我包了，没呀，就那个，就那个边边边下来的，我有哇，大瓜山大鱼，一票边的，没分那苗乌了啊，那皮了啊，皮了，他看嘛嘞，熬那没有。没把地路嘞，俺地要菜的嘛，一节呀就细了嘛，好不？你爱你不善的，俺娘一呀。 老弟，明天老多嘞，俺就爸妈妈出，哎着，龙江水产的你嘛，阿他别搞呢，哎着，罗干那边，没哎罗干那边，最近，俺那来个，哈哈哈，着啊着啊，让我包，着好了，那没来别的呢，没来别的呢，怎么样？妈妈，你妈里着急的，我俺你妈里也讲嘛，最高那么，都是水果果了，妈妈我一路呢，我俺老古就在比下嘛。 这把东西没多少钱呢，出来多高？第二天别高，马上裂皮了。那过了多少年，我一秒内皮过。哎呀，哎，哪里要来多少万？哎。
喂，王弟。 没不对了，啊，还不如俺那里搞小来。怎么还不去包？那包还不就是姑娘给我做的？那别搞，没地方。啊，给我当面的，给我们地方，免得我开的。那开包过来，怎么？好些，你给我当。好嘛。 说到俺这边比较逼哟，看表俺爸给你喂啊，带你到俺姑娘那边来。怎么你还得来吧？这是你哪代人啊？啊，爹妈妈第一天掉家里，我想我们说第二代人呀，我没背你哩，来路没背。怎么，该往过来呢？看着。 哎，那嘞，路小路不也几呗？他看见不就路嘛嘞？也是看到一张张嘛。怎么不带？怎么不带钱？你看嘞，那那个钱还没洗着，他明天掉出来的嘛，他给路嘞没撇不？该滴路路呗。他明天多少钱那年就来不回嘛？好不啦？谢谢哥。 你干啥？明天没事，你干嘛呢？谁先得去的？啊，天线嘛。明天就要过。哎，俺们这里没人了，我过。没。你讲的那把先线。啊，怎么都弄不定？怎么呢？把我先线不行。你弄的把我先线不行，太夸张了，多了，不要。明天没事。 妈的，我来了，别走！咱没把菜弄嘛？怎么，
ကျွန်မမသိဘူးကျွန်မကြောက်တယ်ဟုတ်သူကဘယ်တော့မှလည်းမသိဘူးသွားစရာညာလည်းမရှိဘူးခဲအဲ့ဒါဆိုလဲအမိကြောက်နေလိုက်ခဲ့ရှင်ကျုပ်ကအကောင်းပြောတာကျုပ်တို့ကစင်းရတာလွယ်လို့ရုံမကောက်ကြည့်တဲ့စိတ်လုံးဝမရှိဘူးအိမ်မှာကျုပ်ညီမလေးတယောက်တည်းဒီညညီမလေးနဲ့အတူအဲ့ကျုပ်တက်နိုင်တယ်လို့ကူညီတာဒါပဲကူညီနိုင်တယ်ဟုတ်လေလိုက်မှလည်းမလိုက်ဘူးလားဟမ်မလိုက်ဘူးဆိုလည်းမင်းမင်းတော့အော်ခဏနေပါဦးကိုရဲဟိုကျွန်မလိုက်ခဲ့ပါမယ်ရလိုက်လိုက်ခဲ့အဲ့ဒါပဲညီမလေးသူ့နာမည်ကမေနင်းတဲ့အော်သတိရအောင်မေးရအောင်မယ်မိရမိပါတယ်ဘာလို့ကြာကျမမိဘတွေမရှိတော့ပါဘူးအမေရောဖေရောကရှင်းစင်းတော့ပြန်ဆုံးသွားကြတာဟိုကျမရွာမှာຢာလုတ်တယ်တယောက်တည်းနေပြီးရုံးကန်လှရှာရဲ့ဘွာအရင်အောင်ဆင်းရဲကြက်တယ်အဲကြောင့်မိဘတွေထားခဲ့တဲ့ဒီပစ္စည်းလေးကိုမြို့တက်ပြီးရောင်းမယ်ဆိုပြီးလာတာအခုလိုဖြစ်ရတာဟေးဗျာလောကကြီးမှာလဲမတမာတဲ့လူကပုံမပေါ်ဗျာကျုံနာမယ်ကတိုးအောင်ဒီဘက်ကကြုံညင်ပါလေအညိုတဲ့မှတ်တာနော်ဟုတ်ကဲ့ကျမလေးအခုနှစ်တော့ကျေးဇူးတင်လို့မဆုံးပါဘူးကျေးဇူးတင်ကြမလို့အောင်မင်းနေလူလူချင်းပဲတက်နိုင်ဘက်ကကူညီရမှာပေါ့ဟုတ်တာကိုရဲ့ဟိုအခုတော့ကျမရဲ့အခက်ခဲတွေကိုကူညီဖြေရှင်းပေးနေအောင်မဟုတ်လားပြီးတော့ဒီမှာတဲကုန်ဝင်ပေးရဟိုကျေးဇူးရှင်နေဖြစ်နေပါပြီဟိုအခုနှစ်တော့ကျမကတော့ပြန်ဆက်မဟုတ်တာမလုပ်ပါနဲ့မင်းနေဟုတ်ပါဘူးမလုပ်ပါနဲ့လက်ခံပါနော်快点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 快တဲ့ငါတို့ခုမနဲ့ပဲမင်းကိုတက်တည်တည်ဝင်ရှာတော့တိုက်ရပါပစ္စည်းရရခဲ့တယ်အဲ့ဒါမင်းဘာညင်းမလဲဆရာဘာပစ္စည်းတွေဆရာကျွန်တော်လည်းမသိရပါလားမင်းကခုထိဘူးဘွက်နေတုံးမဲ့ဟိုကငါတို့ကဒီတက်တည်ကံပစ္စည်းတွေရထားတယ်ဒီတက်တည်ကံပစ္စည်းတွေကလွန်ခဲ့တဲ့လကပန်းတော်မှာဖြစ်ခဲ့တယ်ဓမြမှုရတိုက်ရပါပစ္စည်းတွေပဲကွာညာဆရာ
ဟုတ်တယ်ဟိုတယောက်တည်းမအေးသေးလို့ကိုရဲ့ကြောက်လို့ငါနဲ့လိုက်โอเคပဲလေးဒီလိုချင်မရတဲ့အရှင်တဲ့ရှုပ်ချက်ကမဲ့လောကနဲ့နဲ့လိုက်กว่ามีစင်ကြည့်ပြီးကားလိုက်စမ်းပါမောင်လေးွယ်လေးတွေ့မယ်ဟဲ့ပြူလို့ရပါလေစိတ်တော့ရင်ဟောရမယ်ညာငောသွားဆုံးဖြေရရှိတယ်ငါတို့သူ့ကိုပြားဖို့မသွားစေနဲ့မသွားအောင်အိမ်မှာပဲရှိရင်ဒီကတက်ကြီးမှာဒုက္ခရောက်တော့မယ် ဒီမှာငါခင်ပါဟမ်ဒီကမူညာပေးနေကြမို့တဲ့နှစ်ဆပူမဲ့ဆန်နဲ့ချစ်လဲညင်းနေလိုက်ငင်းကိုတော့တော်တော်ပြင့်နေတာမလတ်မောင်နေတဲ့တဲ့ရီရတယ်နော်ကျမလေးဒီကတော့လည်းညံ့ညံ့ကျန်လို့ထတာပြီးရောင်းတက်တယ်ကြီးရဲ့ဟာထားကြောင်းတော့ပါဟိုသူကပြတ်ဆန်အတွက်လေ့ကျင့်နေကြတာဟုတ်တယ်ဘယ်လိုဖြစ်လဲဘယ်လိုဖြစ်လဲညင်းနေတဲ့ရီရဖြစ်လဲ မင်းတကယ်စိတ်ကောင်းမှာကိုတို့ရဲ့မင်းငါတို့မောင်နှမနှစ်ယောက်ကရိုးရိုးသားသားဖြူစင်နဲ့လောက်ကင်စားတောင့်နေတာအခုတော့မင်းကြောင့်ငါ့ဘဝကြီးတစ်ခုလုံးပြတ်ပြီဟောဘာမှဖတ်ဆယ်လို့မရတော့တော့ပြီမင်းနဲ့ကြောင့်ကုလို့ဖျားမင်းနဲ့အားလုံးလိုက်ရှင်းပြပေးပါမယ်ကိုတို့ရဲ့နော်မရတော့ ဘာလို့တော့ရှင်းပြမှာလဲတသိခံပစ္စည်းနဲ့ဖမ်းမိတာအဘူကခိုင်းလို့နေပြီဟာဘာလို့ရှင်းပြမှာလဲငါထောင်ကြရုံပဲရှိတော့လေဟာမှန်ပါလေမလို့ကိုစိတ်မချအောင်မှန်ပါလေညဘာတည်းရဲ့ရောကအကိုဘလို့လို့စိတ်ကူပြီး ไอ้น้องมาเลยมินเนี่ยมินเจ้างาบัวไอ้ตะคูลงอย่างจ้องตัวไปงาเมียวเสียสนาเนี่ยกุญญีแก่ล่ะอกูอกลงเวทนาเนี่ยปิดกุญญี ไอ้บอกเลยแม่ยังไม่มาตัดเดียวสุดแม่ขันตาแม่ดุกข์อยู่งาเว้ยแม่เวขันตาตัวเลยไม่อยู่ซ้าไล่ป่ะตะคูรอสิแม่มาตะคูเปียวงาท้องจักนี่แหละเฉยมาฮะโอ้ยตอนนี้งาญมาเลย สอบเสียตั้วว่ามั้ยสุดแล้วกรีงเอาไปบ่าน้องนี่งาเอาไปบ่ามาเลยมาเลยเนาะนี่มาให้คณะสอบเนาะอกูอีเลย ထောင်နေဟာလွတ်လာတဲ့တနေ့ကျရင်မဖြစ်ဖြစ်တာနေနဲ့အကိုကြီးငွေရှာမယ်ငွေရှာပြီးညီမလေးအခုခံစားနေရတဲ့ရောဂါကိုပြောင်းအောင်ကုန်မယ်နော်မဟုတ်နဲ့မင်းငါပေးထားတဲ့ဂရီကိုတော့တန်ဖိုးထားကွာမင်းတန်ဖိုးထားကွာ Kenapa?
piano, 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 piano. ရှာရည်ရတယ်တိတော့ထောင်ထဲရောက်နေတာတော့ကန်လို့ရှင်ပြရသေးလားဗျဘယ်ကန်လို့ရှင်ဟာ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 
အဆင်ပြေနေတဲ့လူတွေရှိတယ်။အေးသူတို့လိုအဆင်ပြေအောင်ဘယ်လိုနေထိုင်သွားအောင်။အဲ့ဒါဒုဒကာကြီးပြောတဲ့အမိစကားမဟုတ်ဘူးကွာ။အဲ့ဒါငါရဲ့ဓာတနာ။ဓာတနာဆိုတာမသိတာ။ဓာတနာ။ဓာတနာ။အော်သိတယ်သိတယ်ဆရာ။သိတယ်ဆရာကြီး။ဟိုဒါတာကြီးရဲ့အဖေမဟုတ်လား။ဟာ။ဒါတာကြီးကြီးဆိုတာဘလူးကွာ။ကောင်းဆက်လုံးတဲ့လူပြောတာ။ဓတနာဆိုတာအတွေ့ခေါ်အယူအဆအဲ့ဒါဓတနာ။ဒီမှာသေးသိမ့်တာနဲ့ဆိုင်ကြီးကျယ်တာလူရဝင်တယ်။ထမင်ရုပ်တဲ့ဘိန်းစားတစ်ခုကိုလူရမတွင်းတယ်လို့တခိုးကြီးငါတက်ပြားကြတော့ဘီရင်မတော်ချင်းမြောက်အောင်ဒီတယ်။ဒီတော့ကွာမြင်းဖြစ်ရင်လည်းအတတူပင်ဖြစ်မှာဆင်ဖြစ်ရင်လည်းနာတာဂီရီတို့မိုက်ရဲရမယ်လူဖြစ်ရင်လည်းချမ်းသာမချမ်းသာရင်လည်းအင်ကူလီမာလာတို့မိုက်ရဲရမယ်အဲ့ဒါလေးမှမရှိမြေပါမှဖြစ်မလားဟာကောင်းတယ်ကောင်းတယ်ကောင်းတယ်ဆရာကြီးဆရာကြီးပြောတဲ့ဒတ်တဂီရီဟာဟာဟဲ့ကောင်းဒါတကြီးပြီမဟုတ်ဘူးကွာဒါတနာဟောဟေးဒါတနာဒါတနာဟုတ်တယ်ဟုတ်တယ်ဆရာပြောဒါတနာကျွန်တော်ကောင်းထဲမှာရိုက်ထည့်ထားတယ်နော်ဒါတနာဟေးဟေးဟေးမင်းကြိုက်နေယူမကြိုက်နေမယူနဲ့နောက်တစ်ခုမင်းပြောအောင်ပုတ်တင်ညူအကြောင်းကြောင်းတတ်ရတယ်ကွာဟုတ်တယ်ငါပြောတဲ့စကားကိုနားလည်နေပြီဆိုမင်းတယောက်တည်းရှိရမကြည့်ပါဦးမယ်ကြည့်ပါဦးမယ်မင်းနဲ့ငါ့ကိုစေးပေးလိုက်မင်းစီကငါရောက်လာတာကွာမင်းညီမအညိုပါဆုံးပြီကွာဟာတော်ပါတော်မင်းဘာပြောတယ်ကြာငါညမလေးဆုံးမြောက်လာရ။ဟဲ့ရောငါပေါ့။ဟာဘလို့ဖြစ်လာလဲ။ဝါရောဘလို့ဖြစ်လာလဲ။ငါ့ကိုပြောသားမဟုတ်ဘလို့ဖြစ်လာလဲငါပေါ့။ဟုတ်တယ်ပါ။မင်းထောင်ကျသွားပြီလေနောက်ပိုင်း။မင်းနဲ့အချွေးမှုပဲစောင့်ရှောက်ပါ။ဒါနဲ့တင်ရ။ကဲဘာတက်နိုင်ပြီလဲ။နင်တို့အာကိုလည်းဟိုကောင်လည်းမရှိတော့ဘူး။ငါအေးစီပြောမယ်ဘာလို့ပြစီပုံမှာရှိရအောင်ဆွပြစီရက်စကရောက်သွားပြီအော်မမြေတောကလင်ကြီးကြပါလားငါဘာကောင်းထင်းနေလဲလာ
都有的，有几种的，听不？哪来个？都有没有嘛？水晶庙那个。江水塘，滩上鸟，听不吧？哎，太忙了。别的道呢，我都要，这边是那滩上木，太忙了些。毛庙啊，野路啊，都是历史文化古迹了，喏。好吧，这些。 จะนอนดีหรือกูเงี้ยเลี้ยเรียกว่าจะนอนป่าแล้วท่านเนี่ยมองมองว่าดูอยู่ละไอ้หนอนเนี่ยจะนอนเล็ดจะทำอะไรมาจ้าดีบ่าวเสียจะนอนสนิทเนี่ยไม่เอาไม่เอาเรื่องอะไรดูป่าเลย เออไม่เอาเรื่องนี้ดีกว่าเข้าเลยอะไรแบบนี้อาจารย์ว่าอะไรวะไม่เอาเราพิสิลขันมุสอมัวตีเราบ่กว่างั้นเราจะเห็นเราเหนียวไหมวะตอนนี้เมนท้อทุ่นบาลูมันเราเสกุระบาลูมันเราเสกุระงั้นยังมาเรื่องอ่ะจุ๊ยเสาไหมวะจุ๊ยเสาเดี๋ยวสัวก้าวหน้าบ่กว่ามิงลาเดียร์เราเนี่ยหนีเราบ่กว่า ตาลูกว่าตาลูกเดี๋ยวนี่ไม่ใช่กูไปทางเดียวนี่ไม่ใช่กูดีลูกจะกล้ามีอุทัยละงาจีจีเนี่ยกว่ามีจีวันนั้นก็ดูว่ามาเลยท้องเจ้าบีเดียเดียจังเลยงาเราเดียไม่จังเลยงาบัวมากว่านาจีมึงดีเจียดีมีไอจังดีเลยกว่าใส่กูใช่มันก็ดูว่ามีตาเดียส่วนเยจีเดียวแต่มูเลสีบาร์เลยกว่าเราไม่สอบพิจารณาหรอกมั้งยันดูอีสิมีตาเดียในนั่งเงี้ยดีเลยกว่า เฮ้ยไม่งาไปลาบอยนี่ได้เลยไม่งาโทมี่แม่น้อยอ่ะมาลูกกองมีว่าพยาพิมพ์แม่โอเคจะมาบุกว่าอะไรไม่แม่นมาละไม่ใช่ข้าไม่มีละเฮ้ยไม่ใช่ข้าไม่ยอมบอกว่าไม่ไปร้องทองเลยล่ะนี่ก่อนเลยไม่ปวดเลยชอบยอมนี่ นี่เราเนี่ยมาเสียนเสียนเลย
Min lo jang ngah thong ja ke ya. Min lo jang ngah nyam ma te ke ya. Min lo si yang ngah yo ji pian dong. Ma du, ma lo. Ba yo bi ya. Min lo atet. Ha. จุดดอกแท้กะจีม้องคังเนี่ยพี่จุดดอกไปเนี่ยมาอ๋อม้องโนตัดตัวได้หมดผู้ใดที่จุดมาพอท้องได้ไม่รู้เลยพี่ว่าซะก็เลยเปลี่ยนดูซูซีนวินนี่อ้าลงเลยจุดขอสิพี่พี่บ้ามาไม่ถูกดูซูซีนวินไม่เข้าเลยหลุดติดแท้มั้ยเพิ่นนี่ไม่รู้เลยพี่ผิดดอกผิดไหนเนี่ยตัดแต่หลูอ่ะตุยเลยตึกปี้เลยพี่บลาไปตุยไปสิอ่ะเรานั้นตุยไล่ขึ้น ไม่ติดต่อเลยไม่นักข่าวต่อเลยอาเซียนจะน้องบาดอลูเลยเซียนเอ๊ะเปล่าอะไรบ่ปะปะทับต่อละฮะนี่เงาตุ้ยตุ้ยออกเซียนดูดิอาเซียนก็ตัวเงาไม่ตุ้ยจริงเลยปูซานได้ตุ้ยนี่ยังไงก็เซียนเอ๊ะอะไรบาซานูเลยเซียนเซียนจะน้องเจ้าหนูเลยมาเจ้าเกลี่ยแทน ไปยองจ้องเลยฮะมาเนี่ยไม่ติดมาเนี่ยไม่มาเนี่ยทิ้งสลบละใส่ก้าละอะไรยองกระเป๋าฮะวางใส่ก้าเลยเมนเลยไปตัวมาเลยยองโก้โหเปล่าเอ้ยยองโก้ส่วนน่ะต้องอะไรเปล่าเมนฮะน้องยี่อะตัวนี้จะไปอุตส่าห์เตะท่าแบบเปล่าอ่ะเขมรเชี่ยวยองลูกใส่ก้าสีดำละเอาเดี๋ยวเลยเปล่า เอ้ยเขมรเลยเชี่ยวยองมือจุ๊บเลยเชี่ยวยองหน้าไปเปล่าเอาเปล่าเขมรเน้นนี่จะไปอุตส่าห์ต้องอย่าใหญ่เลยพูดไหมเนาะ
ขมญาบ่าตั้วนี่จะผ่อเตะอยู่ไอ้หลูไม่เปล่าว่ะตั้วยายไล่บ่แม่เมียเนี่ยตั้วๆๆๆเปล่าอีนี่ล่ะกูไล่บ่แม่งบ่ป่าวเมนูอ่ะแลโมมันเนเตอยู่อย่าตองเนี่ยเจ็ดเต็มสิอยู่นอกตะเนี่ยอย่าตองดิไก่มาละกาโทเนี่ยไอ้หลูขมญาบ่าซะบ่ล่ะเฮ้ยกูบ่กูบ่ฮะบ่ไปบ่ล่ะกูนั่นซะล่ะชี้ๆบ่ไอ้ขมญาคว่จ่ายจ่าเลยเปียวเจนเนี่ยหลูนี่ซวยมาขาไปบ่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  ว้าง่ายเยอะจังเลยบ้าพี่เลยไม่ต้องสอนอะไรหรอกไม่ใช่กันเขาบอกว่าเขาบอกสิจ้ะบอกไม่นี่เขาบอกเองเขาบอกว่าไล่ฉันเนี่ยต้องเล่นเราสิพี่ที่มาช่วยสูไม่ได้ส่งใจไม่ได้ล่ะอะไรกันจ้ะ กูต้องเนี่ยตัวมีดีอะไรดีกว่าเนี่ยมันตัวอยู่ดีกว่าท้องอ่ะทั่วแล้วเนี่ยจะข้ามมาไม่ตัวเลยไม่พอเว้ยจะมาโคตรตัวเดียวไล่ฉันจ้าอะไรมันตัวว่ายืนนอนสวยชูลงอาลงเนาะตู้มันเนี่ยเดินเดือดสุดทั่วโลกได้เด็กอ๋องั้นตัวกูท้องเลยจ้าตัวท้องเดียมาแล้วมาเอาตัวโบไล่เดือดเสียอีเนี่ยเลยตัวอ๋อที่เขาบอกกูรู้แต่วันนั้นพี่เพี้ยนเลยบีไม่เพี้ยนไม่เพี้ยนไหนเนาะกูตัว เอ็งต้องซื้อยี่ห้อมีอยู่ได้หรือเปล่าตัวตู้ยี่หมาตัดตัวเลยลูกเลยแต่ไม่จีบูเลยท้องอะไรทั่วแล้วไอ้ตัวเงาไล่บิดตาบาลีอ๋อไอ้แค่ตัวละท้องเดี๋ยวมาฮอเลยเปียวเลยอาจจะมาวารีเดียวน่ายินตัวบิดอ่ะกูรู้ลูกตัวอีพี่ตัวละเว้ยอ้าวตัวจะมาเสียล้อมเลยมาเสียล้อมเลยสุดหรอโลกอะไรมา มาดูน้าเวียงพี่นายนะเห็นที่เอาไปสิไอ้ดอกมาดูเดียวเสียแล้วมันยาวอ๋อพี่เดียวบอกฮะก็วันนี้พี่ไหนวิโซที่มาดูมาเลยเสียมาเลยเอ้ยมาจะคู่ดอกจ้าเลยที่กองกูแต่หน้าเป็นอ่ะพงศ์เจ้ามาสิเลยหรือมาเสียเลย นี่ไอ้เลี้ยงชาบุฮะโอ้โหโอ้โหคุณน้ำล่ะโอ้ดีมาเลย ว่างจีสวยงามติดลำติงว่างจีว่างจีอะไรอีกอ่ะทำไมจีนี่ล่ะดูแล้วเนี่ยมันไม่บอกข้าดูยังเนี่ยจะนอนได้บุ๋ยเลยนอนได้แค่ว่างจีนี่เด็กจ้องเลยอ่ะเดี๋ยวว่างจีว่างจีเดี๋ยวมาเอ็ดอะไรเลยอ่ะ แกคลิปอ่ะบางทีสักทีไทยบีเปียวรู้เลยยากเลยไม่แต่จะบีเปียวรู้เลยยากเมื่อเจอไทยบีเปียวจะบอกยากแกล่ะไทยแกเปียวรู้ยากคุณเลสิมาแต่ถ้าคุณส่งใจจริงหรือเปล่า บ้าดีๆเลยกูนี่จะบอกงาดีแล้วแต่ข้ามาไม่รู้บ้าอู้เอ้ยมาลีนี่บ้าไม่จริงเลยเปล่าอุลีเนี่ยท้องนี่มาตีแกกูตัวเนี่ยตีจริงหรือเปล่างาตัวเจ้างาสีมาสงสารไม่รู้ไม่รู้ว่าเรื่องอะไรได้ กูตัวเองตั้งเองกูเป้ากับอ่ะกูเป้าเฮ้ยนะเฮ้ยตัวอ่ะอธิจ่ายยอมเปลี่ยวไรเปล่าเซ็งแม่เนี่ยยอมไรด่าไม่ติดต่อเลยไม่ติดต่อเลยกูเป้าเด็ดต่อเลยบาปที่ดูเลยสุดหรอลูกเดียวเองเจ้าอ่ะช้าลูกเดียวอ่ะตีปุ่มเลยอุลี
Mấy à ngã xíu à yếu là này nhóc. Mấy à tích tổ này mình lì về. Mấy nè mấy gà. Mấy nè mà xế. Mấy nè. Mấy nè, hô là. Ngã tu cao giá thà rè. Tu khá nè tu khá lông thà rè xế lông gì gù. Ule bảo sô ra rè. จม่าน้ําเลยเอ้แม่ก็เป็นน้าเลยบ่มะแลงาเว้น้าเลยล่ะแต่เนี่ยณตู่ตื้อจินได้เคสอ่ะตึกอีจีล่ะหอกจม่ารู้เนี่ยเอาด้วยเตยชินเสร็จปูไปอีจีบาเลยเอ้ตึกอีจีเนาะซอกมะซอกไหนเนี่ยเปลี่ยนไหนเนี่ยตูก็ดีอยู่ล่ะมาတော့เตยจ้ะเลยจม่าซอกมาเลยตะโพสิบ่ะตะโพสิ เนี่ยตัวเนี่ยซีลงอยู่งากูนี่ล่ะเนาะเมเน่บาพี่รู้กูชื่อเนี่ยดุขะขันอยู่ไล่ลาอ่ะแหละนี่ยะไล่ตากูเนี่ยเนี่ยบัวตะคองเจ็บมาเมเน่มาตัวทาเสียอาโกเสียสุโล ก็จะเรียกชื่อบอกกูเนี่ยกูเมเน่เนี่ยเปลี่ยนไล่แค่บ่เนาะเมเน่นี่อกูเองแค่มาชาพี่ตะตะลงปิสุจินโลบากูเนาะโอเคครับกูเย็นน่ะมาชื่อเราเมเน่ก็ชินๆไม่เปล่ามา ไม่รู้เลยไม่รู้กูตื่นเจ็ดเลยกว่าดาวแม่กว่าพาพี่รู้แล้วกูกูอ่ะมองเนี่ยดูเดียวผิดนี่อู้ดิอเปญแม่ก็รู้ไอ้ดิอู้ดิสู่ดาอยู่กูยังสั่นอยู่เมเน่อ่ะเมเน่ก็ผิวเส้นอยู่ได้แต่ไม่คลิปเดียวกู ยาสวยก่อนให้เจนเนี่ยสวยไม่แท้อยู่กูอ่ะอกูเนี่ยเมเน่บัวมาเลยบาเว้ยผิดๆเพ่บัวไปยอกๆเมเน่เมเน่อกูเนี่ยแหละตื่นเลยจินน่ะล่ะเมเน่เมเน่กูจิเต อะไรจะเอาเปลี่ยวล่ะบอกว่าอย่าได้เลยพอจะเอากูเลยตาลิชิเลยตาลิเดียวไม่จ้ามึงยืนมาไหมไอ้เสียเสียละเฮ้ยนี่หายินเปลี่ยวอันน้ำมาหู แต่กูไม่ใช่ลูกอันน่ะโอ้ยเราถอยเต้าหู้ดาบอยจะวิ่งสวยแต่ลูกสาวลาจ้าไหลที่บงเซนไล่ส่วนนี้ยี่กงเนี่ยนั่นล่ะต้องล่าเราแบบสิ่งนี้อ้าวส่วนนั้นต้องเข้าอ่ะพี่สุเลยนี่สามสิบลูกนะเข้าตัวเอาไว้มาเจ้าหนี้ละตัวถ้าส่วนสั่นไล่ไล่บอยนี่เนี่ยเล็ดแทบบ้าลูก กูนี่ทำมาหมดยี่สิบกว่ารอบมาอีกกูต้องลาคนเดียวกูมีเนี่ยสองสามจ้าละดิกูมีเนี่ยมาโกงชินเดียวอายุเท่าวันเสาร์เดียวเปลี่ยวเลยถ้าเจ้า มีนี่ลูกเล่มาอาเซมซวยอ่ะมีนี่อเมียซงลาขอบ่เนาะตะกองเจ้าบัวเนี่ยญัตนาเงินเนี่ยแหละมีนี่
ချစ်သူစီရစားလားဘွတ်တာမယ်စားပြီးတော့ဘောလုံးတက်ပြည့်နေကြောက်ချလိုက်ဆရာကြီးဒါတော့ငါသိပြီငါသိသိပြီဒီမှာဒုက္ခနဲ့ဒုက္ခရောထွေးထားတဲ့အလုံးကြီးကိုမေးကောက်ရတာသိထားမယ်စားမင်းကတော့မျိုးချလိုက်တော့အခုတော့ဆေးတကူတွေပြနေပြီမဟုတ်လားဆရာကြီးကျွန်တော်ဗန်ဆက်လုပ်အောင်လဲဆရာကြီးကျွန်တော်အကြံဉာဏ်လေးပါလေးပေးသားမလို့ဩငါအကြံဉာဏ်ပေးရမယ်ဟုတ်လားဟမ်မေးကောက်တဲ့ချိန်လို့လုပ်ပြီးမှအခုမှငါ့ကိုအကြံဉာဏ်လာတောင်းတယ်ဟုတ်လားဆရာကြီးကျွန်တော်မနှောက်ပါနဲ့ဆရာကြီးကျွန်တော်စိတ်ညစ်နေတယ်ဆရာကြီးကျွန်တော်နှောက်နေဘယ်တော့ပါဟုတ်ကွာငါမေးရမတတ်ပါဘူးငါစဉ်းစားနေတာကအဓိကတည်ခံကမင်းမဟုတ်ဘူးမင်းနဲ့မဟုတ်ဘူးဟာငါသိပြီငါသိပြီအတိကတရားခံရငါသိပြီအတိကတရားခံဒီဒီဒီငါတယောက်တည်းအိမ်တော့တော့ဒီကျင်းမှာဘာပြက်တနာမှမရှိဘူးမင်းတို့တယောက်အိမ်တော့မှာပဲပြက်တနာဆိုတာဖြစ်တော့တယ်ကွာဟုတ်ပြီဟုတ်ပြီဒီတရားခံဒီတရားခံမင်းခင်းနေစမင်းတယောက်တည်းနိုင်အောင်ကပြီးတော့ဟေးအေးတခုတော့ရှိတယ်တချို့ကွက်တို့တော့ငါတင်ပေးမယ်ပြပေးမယ်ဟုတ်ပြီလားအမလေးတောင်းချင်ပြီကွာအမလေးအရတောင်းချင်ပြီအမလေးအပေါင်းသေးလေးပါလေရှာအောင်ပါနားမအပေါင်းသေးမှမရှိလားဟမ်ဘောင်းဒင်အဘောင်းဒင်ဆိုလို့မင်းမရှိတာကွာဘာဆိုင်ထဲမှာဖတ်ဘူးလေအရက်ကသစ္စာရှိတယ်ဟာအရောက်ပဲဘုလည်းပတ်စံမရှိဘူးဟမ်အရေးပလင်းနေမှာလေအရေးလည်းမရှိပါလားဟာအမေရလည်းအခွန်ကြီးပဲကွာဟမ်ရောက်ရပါရဲ့ကွာရဲ့တဲ့တော့တော့တိုင်းပါပါဘုဘာဘယ်သူလဲวะခဲ့ကိုဘော်ကြီးဟုတ်ပါလားနော်ဟုတ်ဟုတ်တယ်ဘာကိစ္စရှိလဲခင်ဗျာကျွန်တော်လည်းနေမေးချင်လို့ပါဘေးဘေးဘေးဟိုခင်ဗျာနဲ့ဟိုတုန်းကလေအတူတူတက္ကစီမောင်းခဲ့တဲ့ကိုတိုးအောင်ဘမာရှိလဲဆိုတော့ကျွန်တော်သိချင်လို့ဟာမတိုးအာအဲ့ကောင်ထောင်ကြလို့ထောင်ထွက်လာတယ်ရကျွန်တော်တခါမှမတွေ့သေးဘူးကဒီလိုပါဗျာသူနဲ့ကျုံနေတာထောင်ထဲမှာမိတ်ဆွေတွေဖြစ်ခဲ့ကြတယ်ဟိုသူရှိမဲ့နေရာကိုကျွန်တော်ကိုနည်းနည်းတော့လမ်းညွှန်ပါဗျာကျွန်တော်သူ့ကိုကျေးဇူးဆက်ချင်ကျွန်တော်အရန်တွေ့ချင်လို့ပါနော်ကျွန်တော်ကူညီပါဟာခင်ဗျားတို့ကျုံလက်ဆောင်ဝဲလာတယ်ရော့ဗာလက်ဆောင်နေတယ်ဟာဟာဂျော်နီဂျော်နီဒါကြီးပါလားအဖိုးထားလိုက်တာဗျာ
ေးဗျာတို့အောင်ခင်ဗျာအရက်ကြိုက်တတ်တယ်ဆိုတော့တကူတကဝယ်လာတာဗျာခင်ဗျာဒီတော့နေအရက်ဖြူအဲ့ဂျော်နီကြီးကိုလေခင်ဗျာအရက်ဖြူနဲ့လဲလိုက်ခင်ဗျာအများကြီးတော့ဗျာဟုတ်ကြည့်ဟာဟုတ်ပါပြီဟုတ်ကြည့်အဲဗျာတိုးအောင်နေတဲ့နေရာကိုခင်ဗျားမသိဘူးဆိုရင်ဘယ်လိုများသိနိုင်လဲဟမ်ကြိုပြပြဆိုဟဲ့တိုးအောင်တိုးအောင်အဲ့ကောင်ကြီးအခုချိန်တော့ဆိုလေဒီကောင်ကောင်မလေးနဲ့တွေ့ပြီးပြီနဲ့တူတယ်ဟာတိုးတူကောင်မလေးကညောင်စောင်းနောက်ကသုံးလမ်းမှာနေတယ်အဲ့မှာသွားစုံစမ်းကျုပ်ကတော့ကျေးဇူးတင်နေဗျာ။နောက်ကိုပေါကြီးကျွန်တော်အဲ့ကိုလိုက်သွားလိုက်။ကျွန်တော်ကျေးဇူးရှင်ကြီးကျေးဇူးဆက်ချင်လို့ဗျာ။ပြေးပြေးတော့ပါနော်။ပြေးပြေးတော့ပြေးပြေးတော့နော်။ဒီဝင်နေတဲ့လဲမကောင်းနေဘူးနော်ခင်ဗျာ။ပြေးတော့နော်။ပြေးတော့သွားတော့။ဒါလေးကိုဆရာကြီးဘာပဲဖြစ်ဖြစ်ဒီနေ့ညတော့မင်းနှင်းတို့အိမ်ကိုစိတ်ရှိလက်ရှိနဲ့စောင့်ကြည့်ရအောင်နေမင်းနေဘာတူလဲကိုတော့ကိုတော့ကိုတော့ဟာကိုတော့ဟာဟာမင်းနေရှည်ရကောင်းတော့ပါလားတယောက်ဝင်ရောလောက်ပဲဖွင့်သဘောပေါက်လားဟုတ်ဟုတ်ကဲ့ဟုတ်ကဲ့ကျေးဟိုကောင်တော့အင်းနဲ့ကိုဝင်သွားပြီဒီကောင်မှလက်နဲ့ပါချင်ပါလာနိုင်တယ်ဗျတကယ်လို့ကြုတ်ခေါ်ထုတ်လို့ဒီကောင်ခုခံမယ်ဆိုရင်ရက်ွက်ထဲမဆိုင်တဲ့လူတွေထိနိုင်တယ်ဆရာကြီးချုပ်ချင်ရပြီဟောကုတ္တမင်းရလာခေါ်လာဟဲ့ကုတ္တကြားလိုက်တာမင်းနဲ့မပြောလို့လည်းပဲလာရှိနေကိုလည်းလာကျင်တော့မင်းနေကိုဘွားချင်းနေလည်းမင်းနဲ့တည်သားပဲကိုတို့မလေးပုံပုံဒီပုံပုံပြည်ဒီပြည်ဖြစ်နေရတာကိုတို့လည်းမင်းနေဝရမ်းချက်တယ်မင်းတို့အရင်တွေ့ကျင်တာပဲကြားပါခုကပို့လာပြောနေကိုတို့ဟမ်မင်းလည်းပဲသွားမှလည်းအခုတော့မလားမင်းနဲ့ပြည့်စည်တော့တိတ်နေပြီ။အာပြည့်စည်မသိနေဘူး။အခုသွားလို့မဖြစ်သေးဘူးမင်းနဲ့။ကိုတို့တော့မနဲ့ကြမှာသွားမယ်။ညာပဲဆိုရင်ပတ်တင်အောင်လို့လှည့်ကင်းလို့နဲ့သွားတွေးရင်ပြဿနာတွေအကုန်ရှုပ်ကုန်လိမ့်မယ်။ကိုတို့တို့ကနားလည်လား။ကိုတို့နဲ့အတူသွားမယ်ဆိုရင်မင်းလည်းငရဲပြီးသွားလိုက်မှာပဲ
ใช่ไรอ่ะแม่เนี่ยดีดั้งส่วนนี้ก็มันน่ามาทั่วมาปุ๊บดีก็ร้านนี่ส่องพันธุ์นะจุดดูซีซั่นอุดยอดเรื่องไอ้เย่หรอกูจะเจ้าหรอกงั้นเลยโอเคเป็นเลยดูจมูกยาเด็ดชินเต้ยิ่งชิวเช่นกันแม่โลกอะไรน่าไล่กว่ามีสิ่งที่พิการไล่สัมบ้ามาเลยกว่าเลี้ยงช่วยแม่เฮ้ยพี่รู้ยังไง สิ่งที่ยังมองยังไม่ยังมองตัวเองเนี่ยมาแล้วคือก็พยายามมาตัวเองเนี่ยมาตัวเองไอ้มาไม่สิ่งแต่จริงมาตัวไปเอาตัวไหมกูยิ่งเข้ามาเว็บยูเนี่ยลิดิมาตัวเปล่าเลยตัวเฮ้ยดีมากแค่ไหนกูยังมึงยังไปนี่ใจมึงแทนน่าสะบูเมื่อสันเนี่ยเชลเลนยิงนี่แหละเนี่ยกูก็ตัวเปลี่ยนนี่ละมันละมันเนี่ยเตอรี่อะไรเนาะเข้ามาเลยที่เขาดูเหมือนยันยันหรือท่าดาวีจำได้ไหมกูเนี่ย ผมจะมาเพื่อนเสนอเรื่องจริงนี่จ้าเด็ดรู้เปล่ารู้เปล่าอีเล่นเตอร์ดีรับไปเลยแค่ไหนอยู่ไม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 ่ไ
明天，明天就把他包了，加油！
明妮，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 明
고도네 고야마 고도네 고야마 왜 왜냐 왜냐 고야마 더 많이 나 왜냐 왜냐 过来吧，妈。对面是的。谁叫我明年？我多累，我多明年要亏。别弄他了。明年，明年，明年，明年。 没你妈逼，妈逼，我干嘛被逼急了？我也没干过，没咋么干我咋么，我家里也没人待我过。没人，走，你在那家怕干嘛？没怕么看到，我们别在那一片高米。 看伢走路也是在路，叫我妈妈把别洗了嘞。看伢路路现在走呗，我也没走。看伢路别被搬进来时候，叫我别被搬完了。叫农药倒满那边，叫地面里有别的毛病。看伢吃过别被叫审判部抽查了，都还没他妈被抽来到了，可路别多了。 就什么搞的呀？看伢啥事的，在那吃饭，饭干，过了别拉在，叫我们媳妇。看伢不啥心的表里了的，我看伢别来了，带着来叫个妹妈妈，高温的、严重的叫人对媳妇的，没说了，谁心的得了我？谁他对的的？俺俩路上安慰的每个里的。 妈爷也是，看娘嘞，就得白龙王姐，就那么慢了，俺走了，就从我变出来了，真内家，看娘嘞，就变送你了。
ောင်းရင်ခင်မောဒါလေးကိုတာဆိုကျမရှိတယ်ဟိုဘဲရွာကောင်တွေမြို့အတွက်လို့မြင်းအတွက်ဆေးမှလိုက်တယ်။နင်းနေလို့ထိုင်လို့တက်တာ။ဒီလိုပါပဲကိုသားဆိုရင်တက်တာလည်းရှိမှာ။နင်းပုံကြည့်ရအာမေရ။ကြာလေးဆိုးလေးပြမဆိုးရင်ရ။ကျမအခုလို့အချိန်နေမျိုးမှာ။တာသမီးကိုတိတ်တည်းရ။ဟုတ်ပါရဲ့။ထွက်သွားပြီးတဲ့တရားဟောမှာပေါ်နေခင်မုံခင်မုံနင်ရတာနဲ့သားတွေပေါ့တန်ဟောင်းစင်ရှိပုကောင်နေရနင်းကိုရှိရလို့ထင်လာမှာမသိစုံရေးဆိုအမြင်နဲ့အထက်ကစီစဉ်စမြဲပါပြီးပါတယ်သားသမီးတွေရဲ့အပေါ်မှာစုံရေးလူမြတ်တားရဲ့အမြင်နဲ့စီစဉ်စမြဲပါကိုသားဆိုရင်အေးလေနင်ဒီလောက်တွေးရင်နေတဲ့ဆိုမှာတော့ငါနှက်ဖန်မြုပ်တက်ပြီရှာကြည့်ပြင်ကိုသားဆိုရဲ့ကြီးစုကျမတို့တက်တယ်မေးပါဟုတ်ကိုသားဆိုညာတွေ့ရတယ်ကွာကိုအဲ့လောက်ထိပြည့်စုံစရာမလိုဘူးအခုချိန်မှာပြည့်စုံအောင်မှာကိုကပြည့်စုံအောင်မှာလေဘာဖြစ်လို့လဲဆိုတော့ညာကြီးကကိုဝင်ဆောင်ကိုဝင်ဆောင်ဆိုတာအားရှိတဲ့အစားအစာကြီးစားဒါမှညာသွေးရောဟောဒီဘိုက်ထဲကတတလေးပါချမ်းပါဟုတ်ကူလားမိမိလေးပါတတလေးပါကွာကိုကိုနော်မိမိလေးပါဆိုတတလေးကွာညာသွေးရလေမိမိလေးပဲလူချင်းနဲ့ကိုကတော့တားလေးလူချင်းဒါမှကြီးလာလို့ရှင်ကိုလိုရက်တက်ဖွဲ့တယ်ဝန်ခံလို့ရမှာပေါ့ဒါဆိုရင်ပြင်မကျူးလုံးနဲ့ဒူးဆိုင်တားကောင်တွေကိုတရားဥပဒေရဖမ်းပြီးတော့အရေးယူနိုင်မယ်နိုင်ငံတော်ကြီးလည်းအေးချမ်းတရားတော်မှာဟမ်ကိုကလည်းဘိုက်ကြီးကလေးလေးရပြင်ပေးစင်းနေမှမသိဘူးစိတ်ကူးရင်နေလိုက်တာကပ္ပတမုံစာဒီမှာယူနီဖောင်းနဲ့စင်းနေလို့ပြသွားပြီဒီရိုးစောသွားမှာမဟုတ်လားကောင်းပါပြီဗျာခင်မေခင်မလာပြီလာခင်မကိုတော်ဆုံးပြန်လာပြီလားအေးအခုပဲရောက်တာဒီမှာဘသူပါလာလဲကြည့်ပါဦးခင်မအကိုကြီးဖြစ်ရမယ်ဖြစ်တာညနို့မိသားစုနဲ့ငါတသက်ဘယ်လိုမှပြန်မတွေ့တော့ဘူးလို့ခင်းနေတာငါအနေနဲ့တတ်နိုင်သမျှနင်တို့မိသားစုကိုလိုက်ရှာပါတယ်ဟာနင်တို့နေတဲ့ရွာလေးအောင်ညာလူဖြစ်လို့နင်တို့မိသားစုတွေတည်ဟာဘယ်ရောက်လို့ဘယ်ပေါက်နေတာဘာဘူးဟာကံကောင်းထောက်မှလို့အဆိုးနဲ့တွေ့ရတာသူပြောပြလို့ခင်မုံတော်တော်နေမကောင်းဘူးဆိုတာသိရတယ်ခင်မော
Nih bahama ama kaitan. Nih nung aku tu pihon sonya bibeh ha. Ngah ni aku tak neng nama. Aku ni bibeh ame ha. Aku tu bibeh ame. กูยังจะมาคลีเดียวไหมอากูสวยเนี่ยเนี่ยตาจีนอยู่เยอะอย่างชิชิตองพี่หนีพี่เอ็งเอาเนี่ยวารีเล็กจ้าเนี่ยกูดาวเนี่ยเนี่ยกูยังตัวเลยมาเลยดินลากันนี่เฉยมีอะไรพอมาแล้วทำไปนั่นเราสายไปเจ้าจ้าท่านนี่เนี่ยว่าโอ้อะไรกันเนี่ยเป็นไงมาเลีย มาเนี่ยจะฆ่ามันมาด้วยนี่สิโอ้เสด็จมาเลือกกูละเลือกว่ากูนี่รู้เสด็จมาเลือกกูทำไมยังเสี่ยงอยู่ล่ะเสี่ยงมาปูบ้านเนี่ยฮะเนี่ยตาเนี่ยจะมีอยู่แต่นี่เปลี่ยนด้วยเราล่ะสิเนี่ยจะมาอยู่ด้วยอินเนี่ยรู้อะไรสิว่าพี่สมองมาสมัยพี่แกบ้าง พี่งานมิวเปลี่ยนแต่ตัวไหมฮะเนี่ยตาเนี่ยจะมีหูงานมาด้วยด้วยเอาชาไปไหมฮู้ล่ะเฮ้ยกระโดดไม่ทำไม่รู้ไปเส้นทางมาทำอะไรเนี่ยลูกชิ้น ถ้าเราบลูมาไม่เชื่อไหนเนี่ยกิสาไม่หูกองนี้กองนู้นได้ไม่จีเท่านี้มาประตูมาในจินจาระหมดกองนู้นลุ้นจินจาระอีกเว้ยมาตัวไม่ไหนเนี่ยมาตัวสู้ทำหมอไม่ถ้าทำทั่วไปพาเราหมดลุ้นตามมาปะปลุ้นเอาถ้าทำทั่วไปยี่จีเรียร์ยาส่วนจุ้ยเรียร์สักเสียสิเลยสับเปลี่ยนมาท้องเนี่ยเปลี่ยน ชิมบุ๊กนี่ชาลีอะมาลุยจริงจังตาตาลุยชิมบุ๊กชิมบุ๊ก
เซ่อืมเนี่ยแล้วว่าจะว่าเต็งเซ่ฮะเต็งเซ่ฮะอ้าวกระโดดอ้าวกระโดดไม่เป็นกระโดดมาละฮ่าฮ่าโอ้ป่าเลยเนี่ยไม่ดีแล้วก็ไม่รู้จะเล่นเพี้ยนยังไงนะเนี่ยมาดูไม่เอาบาดูข้อเปลี่ยนมือเลยกว่ามาท้องมาทั่วอะไรอ่ะเปลี่ยนสีไว้ไปกองกองไว้ลูกสาวนี่แล้วกว่า โอ้บาดเลยเนี่ยไม่เปลี่ยนสีไว้ลงไม่ช้ำหรอกเนี่ยไม่ตะเทียนเนี่ยส่วนอะไรงาตีด่ะฮะตะเทียนเรียนเสียงเรียนเสียงตะเทียนเลยให้เขาเลยพ่อฟ้าบัวฮะอย่างเช่นเสียงฮะงาเมียเสียงจะขุดดองเสียชีบ้าเมียเลยวะเปล่าฮะบ้าเลยช่วยจูละเล็ดสดยากไหมยากไหมงาเราพ่อมาดูกับมาปีไหนเนาะเนาะกระโดดเนาะยากยากตะเกียบเอาผู้เดียนงาเมียเสียงรู้ใช่ไหม ตั้งนานตั้งนานเฮ้ยข้าแก่เนี่ยตั้งนานกูเจอแล้วเฮ้ยบาลูบุลตั้งยังไงสักคำไม่รู้ว่าไอ้ตั้งนานบ้างไหมฮะเขามาท้าเลยเขาไปด่ามาเฮ้ยอ๋อไม่งาเปลี่ยนเลยกว่าไปด่าสู่ไปด่าวะก็ออกมาท้าเลยไม่ ไม่รู้ว่าเนี่ยไม่รู้ว่าเดี๋ยวสิไม่รู้ว่าเย็นเจ้าได้ก่อนโซ่ยี่เดียกของออกมาเจ้าเอาเปลือยปีออกมาถอยอ่ะเนี่ยมีอะไรบ้างไม่รู้ว่าเฮ้ยเดี๋ยวสิไม่เอาด่านเนี่ยเนี่ยปัสสาวะเฮ้ยเป็นไงเป็นไงเอาดอกดอกมาบินเลยนะเอามาบินเอาบ้ามาเลือกบ้านเนาะเป็นไงไม่รู้ไม่ต้องไม่ต้อง เอ๊ะเจ๊ดูดิเอ๊ะขอยาวอะไรตะเกียจี้อ่ะตะเกียจี้ดิเจ๊ดูดิกูจี้ยาวอะไรตะเกียจี้อ่ะเอ๊ะงามไม่ดีกูหลังไม่ยี่เปียตัวหลังยาวอะไรกว่ายาวอะไรยาวไอ้ยาวไอ้ยาว
ဘယ်တက်နေမှမလို့ကိုယ်ဖြစ်သွားပြီတဲ့ကိစ္စဘူးမှမတတ်နိုင်တော့ဘူးမင်းကိုပြန်တွေးလိုက်ရတဲ့အချိန်နဲ့မင်းလူလောကကြီးတွေထွက်သွားတဲ့အချိန်တပြိုင်နဲ့ဖြစ်နေကိုဝမ်းနဲ့လို့မဆုံးဘူး မင်းတို့ကိုဘာမှမလုပ်ပေးခဲ့ဘူး။မင်းရဲ့မွေးကြေးစုတွေကိုမဆက်နိုင်ခဲ့ဘူး။ကိုလူခေရကျမနာဘူးများသူရဲ့အခုချိန်မှာမင်းတို့တက်နိုင်နေနေကောင်းကိုကိုယ်ပြေးကြရပါလား။ဘလူတန်းနေလို့အများတန်းနေပြေးကြရပါလား။မင်းရောက်နေတော့တခါတည်းတည်သွားအောင်ဆို ရှာရှာပါပါတပုံတော့ရလိုက်တယ်ရော့အဲ့ဒါတချို့ညီဟုတ်အဲ့ဒါမင်းတို့အော် ကိုနောက်မှရှင်းပြမယ်ကိုတို့ဒီကနေအမြန်ဆုံးပြန်ရအောင်ဘွားထွက်လာတဲ့လူသားသမားတယောက်ရွှေငွေပစ္စည်းတို့မယူဘဲနဲ့တနတ်တက်လက်နဲ့ငွေနဲ့နဲ့ပဲယူသွားတယ်ဆိုတာကစဉ်းစားစရာ ဟမ်ကိုကဘာလို့မလဲမသိဘူးလဲ။ကိုလည်းညီလေးထောင်းလုတ်ပြီးတဲ့ရာမျိုးစုံနဲ့လိုက်ရှာတာပဲပေါ့။ဘလို့မှရှာလို့မတွေ့ဘူး။သူကိုစိတ်နာနေမှာတော့သိချပဲ။တကယ်တမ်းအတွက်ကြည့်တော့တရားခံနေရသူတို့ကိုဖမ်းတဲ့ရဲတွေကိုစိတ်နာမထူးစမ်းပါဘူး။ဒါပေမဲ့ကိုတို့နှစ်ယောက်ကညီအကိုရှင်ဖြစ်နေ။အဲ့ဒါကိုသူမသိပေဘူး။ ညာသွေးကြောက်ရတော့ကိုတို့ကစိတ်မသိကြတာလေ။သူလုံးမဲ့အလုပ်တစ်ခုဆိုလည်းမဖြစ်ဖြစ်အောင်လုပ်တာ။ညီကမှမသိခင်မှာလက်လုံးကမှဖြစ်ကို။ဒီလောက်လည်းစိတ်မပူပါနဲ့မိမရဲ့။ကိုကရဲရရှိတယောက်ကိုမိမကိုကောက်ဝယ်မှာပေါ့။ကိုတစ်ခုပဲတတိပေးခြင်းနဲ့။ကိုမရှိတဲ့အချိန်မှာကိုနဲ့မဟုတ်ဘဲနဲ့အပြင်လုံးဝမတွားရဘူး။ဒီနေ့မှပဲနေရ။ကိုပြောကြရနော်။မှန်ပါ။ ကဲတို့ဘယ်လိုလုပ်ကြမလဲကြိုတင်ကာွယ်ထားပါရဲ့နဲ့အန်ဒီရလက်တကားကိုရောက်နေပြီမင်းတို့ကိုကြိုတင်ကာွယ်ဖို့သတိဒီလောက်ပေးနေတဲ့ထဲကွာခေါင်းပါတယ်ကွာအခုတို့လူတယောက်လေပေမင်းကလေးဘာကိုရောက်နေပြီအဲ့ဒါဘယ်လိုလုပ်မလဲပြောဟုတ်တယ်အခုလိုများသွေးကရုတ်တရက်ဖြောက်သွားတယ်ဆိုတော့ကဲထားလိုက်ပါတော့အခုကိစ္စကိုဘယ်လိုဆက်ပြီးဆောင်ရွက်မလဲဆိုတော့ကျွန်တော်တို့ဝိုင်းပြီးစဉ
ငါတို့ကပြေးချင်းပြေးရင်အောင်ကြီးလို့ရှိတဲ့နေရာကိုပဲပြေးနိုင်နေမယ်။ဟုတ်ကဲ့ပါဆရာ။ဒီကိစ္စကိုကျွန်တော်ပဲတာဝန်ယူပြီးဖြေရှင်းမယ်ဆရာ။
ရှင်တို့ဘယ်သူကြီးလဲ။တမောက်ဒီကိုဘာလို့ကြောက်မလဲ။တမောက်ရှင်တို့ဘယ်သူကြီးလဲလို့တမောက်မင်းနေရလေ။တမောက်ဒီကိုဘာလို့ကြောက်မလို့လဲ။ကိစ္စရှိလို့ဘောကွ။ဒါပေမဲ့ငါကိစ္စမဟုတ်ဘူး။သူကိစ္စဒီကောက်ကိစ္စဒီကောက်တော့မင်းရှင်တို့တမောက်ဒီကိုမနေစကြပါနဲ့ဟိုအခုအခုနင်ကိုတို့အောင်ပါရဲ့ဟာဘာကောင်းပဲဖြစ်ဖြစ်မသိကြဘူးကိုတို့အောင်ဆိုတမောက်ယောက်ျားနဲ့ဟာအပေါ်လေးချက်ပြောမလို့ဒီကောင်မျိုးအကြောင်းဘာမှနားထောင်နေတာမဟုတ်အဲ့ဆိုရှင်တို့ဘာလို့ကျင်းလဲရှင်တို့လိုချင်တာတမောက်ပေးပါမယ်တမောက်မလဲကိုလေးလည်းဝင်မှာမဟုတ်လို့ပါကြည့်ရတယ်။ဘာကိုလို့လဲဝင်နေတာလဲ။တိလို့လည်းဒီလိုခေါ်လာတာပေါ့။ရှင်ဒီကြောင်းလေးမင်းရတော့ပြည်သိမှာလေ။မင်းယောက်ျားမျိုးအောင်ရဲအရာရှိရာပုံလုံးသိ။မင်းယောက်ျားမင်းပြန်မေးကြည့်မင်းသိပါမင်းကငါဒီကိုခေါ်လာတာမင်းကငါတတ်မလို့ကျမကိုတတ်မလို့ကျမမဘာအပြစ်ရှိလို့လဲကျမမတတ်ပါနဲ့ရှင်ဟုတ်ကျမကိုတနာပါကျမမတနာရင်တော့ကျမဝမ်းနဲ့လွယ်ထားတယ်ကျမရင်နေလို့တနာပါရှင်ကျမချစ်ခိုးပြီးတောင်းပါမှာကျမတောင်းပါမှာရှင်မတနာဘူးမင်းကိုလည်းမတနာဘူးမင်းဘိုက်တရားဟာလည်းမတနာဘူးနာတို့ခံရရတော့ဘလူးပါမတနာဘူးဆရာလောက်ဆရာကြီးအချက်လို့ဘာကြောင်နေရလဲငါပြောနေရလုံးစားချာဆက်လုံးကျုပ်လည်းရောက်ပြီမျိုးအောင်မျိုးအောင်အဲ့ဒီကောင်ကျုံမျက်စိရှေ့ကျုံမိမကိုရရဆက်ဆက်တတ်ခဲ့ကျုံလည်းသူ့မိမကိုသူမျက်စိရှေ့မှာရရဆက်ဆက်တပ်ပြားဖြစ်နေမဖြစ်နိုင်ဘူးလူကမဖြစ်နိုင်ဘူးဘာဖြစ်လို့မဖြစ်နိုင်လဲသူမိမကိုကြုတ်တို့ဖမ်းလာပြီအဲ့ဒီကောင်လိုက်ကိုလိုက်လာစီလားဟေးမင်းယူနေယူလीလားဟမ်သူမိမကိုသူရှေ့မှာတိုင်းမင်းကမင်းတိုင်ချက်ဖွင့်လို့ဖြစ်တော့မှာဘောကွာတိုင်ရဲ့ဖွင့်ရမကလို့စက်တိုင်းပဲတက်ရတက်ရမတိုးဆိုတဲ့ကောင်လုံးဝကြူးမဆိုင်အဲ့ဒီမျိုးအောင်ဆိုတဲ့ကောင်ရောက်လာမှာဟောရီယာသူ့မိမကိုတတ်အဲ့ကောင်ရှေ့မှာသူ့မိမကိုတတ်မှာလည်းနဲ့ချပြီးအဖက်ကမှာမင်းတို့ငါတို့အားလုံးဝိုင်းလာပြီနော်တွေ့မယ်မလားသူ့မတိုင်ငါတို့လူမျိုးသက်သွေးနေမင်းငါမသိကြည်ဘူးပြီးမင်းတို့ငါပြီးပြီးအဖက်ကတမီးကြီးကအဖက်ကမင်းကပြစ်တယ်ခင်ဗျာခင်ဗျာသူ့ကိုမတက်သူ့ကိုကြောက်ကိုတိုင်းတက်မှာတော်မင်းလက်နဲ့ချရပါကွာကိုမြတ်ပြုတ်ခဲ့ပါဦးကိုရဘလို့ပြစ်လာလဲရဲရရှိကျုံလက်နဲ့ချရပါမဟုတ်ဘူးခမားလက်နဲ့ချရပါဗျာခမားမမေ့သေးလားကျုံမင်းမကိုကျုံမျက်စိရှိပါခမားရဲရဲစက်စက်တတ်ခဲ့တာလေအေးကိုရခမားအလှဲ့လေဒီကခမားမိမအောင်ခမားမျက်စိရှေ့မှာကြောက်ကြော်တယ်ရဲဆက်ဆက်တတ်ပြမယ်ညီလေးမင်းထင်မနေပြီကွာညီလေးနဲ့ကိုကညီကိုရှင်းနေနော်
ဘလို့ဖြစ်တာလဲရဲရဟမ်ခင်ဗျာသွေးဥသွေးထဲနဲ့ဘာရှောက်ပြောနေတာလဲဒီမှာတွေ့လားရဲရရှိကြီးခင်ဗျာနောက်ကပါလာတဲ့កောင်တွေအားလုံးလက်နဲ့ခြာခိုင်းလိုက်ခြာခိုင်းလိုက်လေမခြာဘူးလားဒီမှာခင်ဗျာမိမကြောက်တတ်လိုက်မယ်နော်你的病啊အခုပြတ်တွေ့တဲ့အချိန်ကျတော့သေခွဲခွဲရတယ်ဒီလေ